ଆଜି ଗୁରୁବାର, ଲକ୍ଷ୍ମୀଙ୍କ ବାର। ଲକ୍ଷ୍ମୀଙ୍କ ପାଇଁ ଶ୍ଲୋକ ଆଉ ମନ୍ତ୍ର ପାଠ କରିବା। ଶ୍ରୀମତ୍ ସୌଭାଗ୍ୟ ଜନନୀ ସ୍ତୌମି ଲକ୍ଷ୍ମୀ ସନାତନୀ, ସର୍ବକାମ ଫଳପ୍ରାପ୍ତି ସାଧନୈକ ସୁଖାବହାಂ। ସ୍ମରାମି ନିତ୍ୟ ଦେବେଶୀ ତ୍ୱୟା ପ୍ରେରିତ ମାନସଃ, ତ୍ୱଦାଜ୍ଞାଂ ଶିରସାଂ ଧୃତ୍ୱା ଭଜାମି ପରମେଶ୍ୱରୀ। ମଙ୍ଗଳ ଭବାନ ବିଷ୍ଣୁ ମଙ୍ଗଳଂ ଗରୁଡ଼ଧ୍ୱଜः, ମଙ୍ଗଳଂ ପୁଣ୍ଡରୀକାକ୍ଷ ମଙ୍ଗଳାୟ ତନୋହରି। ସର୍ବମଙ୍ଗଳ ମଙ୍ଗଲେ ଶିବେ ସର୍ବାର୍ଥ ସାଧିକେ, ଶରଣ୍ୟେ ତ୍ରୟମ୍ବକେ ଗୌରୀ ନାରାୟଣୀ ନମସ୍ତୁତେ। ମନ୍ତ୍ରହୀନ କ୍ରିୟାହୀନ ଭକ୍ତିହୀନ ଜନାର୍ଦ୍ଦନ, ଯତ୍ପୂଜିତ ମୟା ଦେବ ପରିପୂର୍ଣ୍ଣ ତଦସ୍ତୁ ମେ। ଆବାହनं ନ ଜାନାମି ନ ଜାନାମି ତବାର୍ଚ୍ଚନಂ, ପୂଜାं ଚୈବ ନ ଜାନାମି, କ୍ଷମସ୍ୱ ପରମେଶ୍ୱରୀ। ଓಂ ମହାଲକ୍ଷ୍ମୀ ଚ ବିଦ୍ମହେ ବିଷ୍ଣୁପତ୍ନୀ ଚ ଧୀମହି ତନ୍ନ ଲକ୍ଷ୍ମୀ ପ୍ରଚୋଦୟାତ୍।